ምን ተለፍዝዮን ደውለት ኤርትርያ ሰላመቼ ዲብ ቀድም እግል ለሰዓት እለ ዱልያሙ ለህሌና አኽባር ቀበት ዐድ ወኻርጅ እንደ ጸበጥኮ ማጽኩም ህሌኮ። ከእት ሰልፍ ለዐባይ አርእስ ለአኽባር። ሮሳ ፓኪስታን ወዶሜኒካ ልእኮታት አሰናይ ነድአው። እሕትፋላት ዒድ ሕርየት እት ኡጋንዳ፣ መስር፣ ኬንያ ወሩስያ እብ ነያረት ተዓየዳ። ዮም እተ ለገብአ ፍሑሳት ላቦራቶሪ 23 መዋጥኒን እብ ኮሮና ቫይረስ ጸበጠው። ዐውል ለኢትጫረ ቤትሮል እብ ደረጀት ዓለም ወሰከ። ቱርክ ወዩናን እት ፍንጌህን ለሀለ ፈርግ ክምሰል ለአጨባ ሸርሐያ። ቻይና ዓኢላት ሰለስ ውላድ እግል ልውለዳ ሰምሐት። ዲብ ተፋሲል አኽባር እግል ንትዓደ፣ ረኢስ ጅምሁርየት ፓኪስታን ዶክተር ዓሪፍ አልቪ ወረኢስ ጅምሁርየት ዶሜኒካ ሉዊስ አቢናዴር፣ እብ መናሰበት ዝክረት 30 ሰነት ዒድ ሕርየት ኤርትርያ፣ እት ሕኩመት ወሸዕብ ኤርትርያ ልእኮታት አሰናይ ነድአው። ለሜርሐት ብስሜቶም ክምሰሉመ ብስሜት ሕኩማቶም ወገባይሎም እተ ለነድአወ ልእኮታት፣ እትለ ካብረት አምዕል ሕርየትኩም አሰናይኩም እምለኩም ሐበን ልትሰመዐና ሐቆለ ቤለው፣ እግል ረኢስ ኢሳያስ አፈወርቂ ዓፍየት ታመት ወእግል ኤርትርያ ወሸዕባ ህዬ ሰላም ወመትቀዳም ተምነው። ረኢስ ጅምሁርየት ፓኪስታን ዶክተር ዓሪፍ አልቪ እብ ተውሳከ፣ ፓኪስታን ምስል ኤርትርያ ለባቱ ናይ ሕበር ዓዳት፣ ታሪክ ወሰዋልፍ እት ለተአሰሰት ዕላቀት ወግም ዐቢ ክምሰል ተህይቦ ዲብ ሸርሕ፣ ሐድረት ምስንዮት ዕላቀት ወተዓውን እተ ተልያ ሰኖታት እግል መሳልሕ ክልኢቱ ለገባይል እበ ለከድም ዝያድ እግል ጠወሮቱ ለቡታ ሰእየት ሸርሐ። ወዚር ኻርጅየት ጅምሁርየት ዶሜኒካ ሮቤርቶ አልቫሬዝ እብ ተረቱ፣ አስክ ወዚር ኻርጅየት ኤርትርያ ሰይድ ዑስማን ሳልሕ ሕድ ለትሸበህ ጽበጥ ለበ ልእከት አሰናይ ነድአ። እሕትፋል ዒድ ሕርየት እት ዩጋንዳ፣ መስር፣ ኪንያ ወሩስያ እብ ለትወቀለት ደረጀት ገብአ። ተፋሲሉ ምን ሓምድ አቡበከር። ኤሪትሪን ሱካን ካምፓላ ኡጋንዳ፣ ካይሮ ምስር፣ ሞምባሳ ኬንያ ወእት ለትፈናተያ መዳይን ሩስያ እሕትፋል ዝክረት 30 ሰነት ዒድ ሕርየት እብ ነያረት ዐየደው። ዮም 29 ማዩ ተሐረት ሰፋረት ደውለት ኤሪትርያ እት ካምፓላ ለገአ ሽሩጣት ዳፍዖት ገሽለት ኮቪድ 19 እት ወግም ለአተ እሕትፋል፣ እብ ጽበጥ ዓዳት ላጋምለ ክም ዐለ ምነ አካን ለበጽሐተነ ሐብረ ተአፍህም። እተ ሙናሰበት ሰፊር ደውለት ኤሪትርያ እት ኡጋንዳ ሰይድ ሙሐመድ ሱለይማን እተ አስመዐያ ከሊመት፣ ተርጀመት ሕርየት ወምን አጅላ ለትደፈዕ እስትሽሃድ ሐቆለ ሸርሐ፣ ሸዕብ ኤሪትርያ እተ ሓለፈያ 30 ሰነት ኩሉ ለሳደፈዩ ጻብኢት ምን ወራር ዛህር ናይ ስያደት አስክ በረ ምን ዐዳለት ላቱ ማንዕ እንደ ጋብሀ፣ ዐውተ እግል ልሰርገ ምን ቀድራ ተአምርተ ፈታሁ እግል እስትቅላሉ ወውሕደቱ ክምቱ ሸርሐ። ናይ ዮም ዓመት እሕትፋል ዒድ ሕርየት እበ እት መንጠቀትነ ለትረአ ተጠውራት መዕነት ወጠምጠም ፍንቲት ክምሰልቡ ለሸርሐ ርኢስ ጃልየት ኤሪትርይን እት ኡጋንዳ ሰይድ ጌታቸው በቀለ እብ ተረቱ፣ ብዙሕ መታክል እንደ ተዐዳ እትለ ደረጀት እላ ለበጽሐ ሸዕብ ኤሪትርያ፣ እተ ተለ መርሐለት ብናእ ወዐማር ወጠን እብ ድግማም ሙስተንክር ክም ሸቀ ሸክ አለቡ እት ልብል ወደሐ። ደንጎበ ሙሽተረከት እብ ኤሪትርይን ሰብ ወራት ፈን ለተአሰሰት ፍርቀት ዓዳት መረብ እበ ቀደመቱ ትልህየ ዓዳት ፋግዐው። ኤሪትርይን ሱካን ጅምሁርየት መስር እብ ተረቶም እት መዲነት ካይሮ እተ ወደው እሕትፋል ናይር፣ ናይ ዮም ዓመት ዒድ ሕርየት መትዐደይት ሐዳስ ወሰእየት ለተይብ መርሐለት ክምቱ ሸርሐ፣ ውሕደቶም እንደ አተረደው መሃም መርሐለት እግል ልሰርግሎ ለቦምቱ መዳላይ አከደው። ሰፊር ፋሲል ገብረስላሰ እተ አስመዐያ ከሊመት፣ ለሐልፈያ 30 ሰነት ሕርየት አተላላይ ናይላ ቀደሜሀን ዐለያ 30 ሰነት ናይ ንዳል ወመዳፍዐት ሰኖታት ክምሰል ዐለያ ሸርሐ፣ እብ ቃል እስትሽሃድ ሸዕባ ሕርየተ እንደ አከደት ስያደተ እተ ለሓፈዘት ዐድነ ኤሪትርያ፣ እብ ክምክምት መዳፍዐትና ወዶርና ሩእየተ ክም ልትአከድ ሸክ አለቡ ሐቆለ ቤለ፣ እግል ኩሉ ሸዐብ ኤሪትርያ እብ ዓመት እግል አንፋር ጃልየት ካይሮ ህዬ ፍንቱይ ክምሰሌሁመ እግል ፋርስ ቅዋት ድፋዕ ኤሪትርያ አሰናይነ ቤለ። ልክነተ ሀላ አንፋር እት ሞምባሳ ኬንያ ለትትረከብ ጃልየት ኤሪትርይን እብ መሻረከት ሕድድት፣ እት ዮም 29 ማዩ ዝክረ 30 ሰነት ዒድ ሕርየት እብ ነያረት ዐየደው። ሕድ እባ ሸቢህ እብ ምናሕ ድራሰት እት ለትፈናተየ መዳይን ፈደሬሽን ሩስያ ለልትረከቦ ኤሪትርይን ደረሰ፣ ለህሌት ሚዘት ኢንተርኔት ወተዋሱል እጅትማዕ እንደ ትነፈዐው ዲመ እግል ኩሉ ዱልያም እበ ትብል ሰዕራት እሕትፋል ዒድ ሕርየት ዐዶም ዐየደው። ሰፊር ደውለት ኤሪትርያ እት ፈደሬሽን ሩስያ ሰይድ ጴጥሮስ ጸጋይ እተ ሓለፈያ ልእከት፣ ሕርየትና ህያብ ሹሀዳና ተ፣ ውሕደተ እቱ ለሓፈዘት ዕምር ወመስኩበተ ለተአከደ ኤሪትርያ ብንየት ህዬ፣ ህያብነ እግል ሹሀዳና ክምተ ሸርሐ፣ እግል ኩሉ ሸዕብ ኤሪትርያ ወአንፋር ቅዋት ድፍዑ አሰናይና ቤለ። ሐብሬ ምን ውዛረት ዓፍየት። ዮም 1 ዩንዮ እት መራክዝ ከልከሎት አቃሊም ምግብ ወግብለት እበ ለገብአ ናይ ላቦራቶሪ መርመራታት 23 መዋጥኒን እበ ኮሮና ቫይረስ ክምሰል ጸበጠው ተአከደ። ህቶም ህዬ 22 እት አስመረ አቅሊም ምግብ፣ ሐተ ህዬ እት መንደፈረ አቅሊም ግብለት ክልኩላም ለዐለው ቶም። እሊ ክእነ እት ሀለ፣ እት አቅሊም ምግብ እት እስብዳልየት ለዐለው ክልኤ መዋጥኒን እንዴ ሐየው ትሳርሐው። እብ አሳስ እለ ዓመተን ዕልብ ናይላ እበ ኮሮና ቫይረስ ለትጸበጠው መዋጥኒን አስክ ዮመተ 4117 ባጽሕ ሀላ። 3855 ምን እሎም እንዴ ሐየው ለትሳርሐው፣ 14 እብ ሞት ለትፈንተው፣ 248 አስክ እለ እት እስብዳልየት ለህለው ቶም። ውዛረት ዓፍየት 1 ዩንዮ ሰነት 2021። ማሕበር ወጠን አዋልድ አንሳት ኤረትርያ እት አከዶት መሳዋት ወሕቁቅ ሰኒ ለሄርር። ተፋሲሉ ምን መንሱራ ዑስማን። ማሕበር ወጠን አዋልድ አንሳት ኤረትርያ እተ ሐልፈየ 30 ሰነት ዐዳለት እጅትማዕየት እንደ ትመደደት፣ ክል ጅንስ አክል ሕድ ሐቅ ለረክብ እታ ዐድ እግል ተሀሌ እበ ገብአ ጅህድ ላልአትናይት ፍገሪት ክምሰል ሰጀላ ሐበራ። ርኢሰት ለመሕበር አሰይዳ ተኽአ ተስፋ ሚካኤል ምስል ኤሪና እተ ወዴተ መቃበለት፣ ለመሕበር እት ቀበት ዓም ወጠንያይ ወራታት ለከድም ወእግል ዐውቴሁ ለሸቄ እንዲኮን፣ እበኑ ክም ኢከድም እት ሸርሕ፣ ፈዛዐት ሙጅተማዕ እት ሕቁቅ አዋልድ አንሳት እንደ ዜደት፣ ዐቦት እቅትሳድ አዋልድ አንሳት እት አከዶት ክምሰልሁማ፣ እት ክል መጃላት መሻረከተን እት ወቀሎት ለረከዛ ወራታት ክምሰል ሰርገላ አፍሀመት። እት ሰነት 1979 እት መደት ንዳል ሙሰላሕ ሩእየት ዋድሐት ወምህም ሀደፍ እንደ ጸብጣ ለተአሰሰ መሕበር፣ አስክ እላ ሰብዕ ወዐላ ክምሰል ሰርገላ፣ አህዳፉ እግል ለአትምም ህዬ፣ እት ስስ አቅሊም ዐድና አስክ እት ዐዶታት ለልትከሬ ተጀሙዓት እንደ መዳ፣ ክምሰልሁማ እት ካርጅ አፍረዐት እንደ አሰሳ ክም ከድም አሰይዳ ተኽአ እብ ተውሳክ ሸርሐት። መቅደረት እቅትሳድ አዋልድ አንሳት እግል ዓበዮትማ እት ለትፈናተ ደረጃት መአንበት ለገብእ ናይ ሰልፈት አብካት ክሱት ክምሰል ህላ፣ ወእትሊ ወክድ እሊማ እት ወራታት ተጃረት ወሐርስ ፍሩራት ክምሰል ህለያ እት ሸርሕ፣ እት ሙስተቅበል ዝያድ ክም ለአደምዕ እግል ልግባእ በርናምጅ ክምሰል ሀለ ወደሐት። አዋልድ አንሳት ምህናት እንደ ረክበያ መንበሮሆን እግል ለአስንያማ ተእሂል ክምሰል ልትሀየብ ለሐበረት ርኢሰት ለመሕበር፣ ግረ ሕርየት ለትፈናተ ተእሂል ምህናት እግል ሐድ 18,000 አዋልድ አንሳት ክምሰል ተሀየባ፣ እት መጃል ተዕሊም ህዬ 3 ሚልዮን ናቅፋ ላልትዋገም ሰዳይት እግል አዋልድ አንሳት ክምሰል ተሀየበት ሸርሐት። ክምሰል ፍገሪት ናይ እሊ መሕበር፣ ምስል ናይ ሽቁል ሰብ ሸርከቱ ለወደዩ ተውዕያት፣ ፈዛዐት ሙጅተማዕ እት ዐዋዲ ዴራይ ወመደረቱ እት ተዐቤ ምን መጸት፣ ክሽበ አዋልድ አንሳት ወህዳይ ስነት አዳም ለኢበጽሐያ ክምሰል ሀጎጋ፣ እት ገሌ አውካድ ለልትርኤ መዋዲት ሰበት ህላ፣ እግል ልስረት ምስል ለትከስሶም ጀሃት ጅህድ ትሉሉይ ክም ገብእ አትአመረት። ርኢሰት ለመሕበር አሰይዳ ተኽአ ተስፋ ሚካኤል እት ደንጎባ፣ አፍረዮት አዋልድ አንሳት እት አካናት ሽቅል እግል ረሸዶት ወአድመኖት፣ መአሰሳት ሕኩመት ልግባእ ወናይ ብሕታ፣ መውዐሊ አጀኒት መትሐሳር ዛይድ እግል ልትሀየቡ ትወሴት። ፈርዕ ውዛረት ሐርስ እቅሊም ቅብለት በሐር ቀያሕ ምን ሰማን ሙዲርያት ለትፋገረው 50 ሰብ መቅደረት ሐርስ ከልከሎት ሐይዋናት ወበቅል እበ ከስስ ተእሂል ምን 15 እስክ 30 ማዮ ዲበ መዲነት ግንዳዕ ነዘመ። ከልከሎት ሐይዋናት ወበቅል ምንላ ውዛረት ሐርስ እብ ሕስር ውቁል ለትሸቀ ዲቦም ዐባይ በራምጃት ክምሰልቱ ለሸርሐ መስኡል ውሕዳት ብቆት ወመራቀበት ዲብለ ሙዲርየት አሰይድ ወጋሕታ በርሄ፣ ለአግደ ሀደፍ ናይለ ተእሂል መቅደረት ወአምር ሰብ መቅደረት እብ ወቀሎት ሕማማት መዓደይ ሕዱድ ወለለመጽኡ መደረት እግል ክርዐት ክምሰልቱ አፍሀመ። እት አቅሊም ቅብለት በሐር ቀያሕ ምስል ከረም ስሕል ምን ወአስክ ለልትሐረኮ ሐይዋናት ሰበት ህለው፣ ዐደዮ ሕማማት እግል ራቀቦት ሰብ ንዋይ ቀደም ክሉ መሓፈዘት እግል ሊደው ትላካ። መስኡል ፈርዕ ውዛረት ሐርስ አቅሊም ቅብለት በሐር ቀያሕ ሰይድ ሚካኤል ተኪኤ እብ ጀሀቱ፣ ለአምር አስክ ደረጀት ሙዲርየት እግል ልብጻሕ ክምሰልሁመ ሕማማት ልሳዕ ዲብ እንቱ እግል ልትከረዕ ለሰዴ ቤት ጀርቤ እግል አሰሶት ስታት ክምሰል ሀለ ሸርሐ። ደንጎባ ሙዲር ሙዲርየት ግንዳዕ ሰይድ ዑመር ሐጂ ያሕያ፣ ለደረሰ እግል ለረክቡ አምር እብ ፈዓልየት ዶል ሸቁ እቡ ወዲብ መሻቂቶም ዶል ለሓልፉ ሌጠ ፍገሪት ክምሰል ለመጽእ ሐቆ ለሐበረ፣ እት ወክድ ወክድ ልትሀየብ ለህላ ተእሂል ፍገሪት ለለሀይብ ሰበት ቱ፣ እብ ለፈይሐ እግል ልትከደም ዲቡ ትፋና። ፈርዕ ቀዋኒን ወመራቀበት ውዛረት ሐርስ እት ወርሕ ማርስ ናይ ሰነት 2011 አህምየት ከልከሎት በቅል ዲብ መራቀበት ባልዒን ወከልከሎት ሐይዋናት ለመስሎም እበ ልብል አርእስ፣ እብ ደረጀት ወጠን ናይ ሙደርሲን ድራሰት ዲብ አስመረ ንዙም ክምሰል ዐለ ልትዘከር። እት ሙዲርየት ዐዲ ቀይሕ ናይ ክልኤ ወሰለስ ወርሕ ተእሂል ለነስአው 170 ሸባባት እት ዮም 29 ጀንወሪ ተሐረው። ዲበ ለወደው መሓደራት ዲብለ ዓደት ለመድሐራት መስኡል መሕበር ወጠን ሸባባት ወደረሰ ኤረትርያ ዲብለ ሙዲርየት ሻብ ምሕረተአብ ዐንደማርያም፣ ለደረሰ 75 እብ ጀላል ጭገር፣ 32 እብ አርትዖት በህለት ኤዲቲንግ ለደርሰው ክምሰልቶም ሐቆ ለሐበረ፣ እበ ለነስአው ምህናት ዔማት እተይ እቅትሳዶም እንደ አድመነው መናበረቶም እግል ለአትሓይሶ ክምሰል ልትሰአ ዲቦም ሐበረ። ሙዲር ሙዲርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀህቱ፣ ለደረሰ ራክባም ለህለው አብካት እግል ብዕዳም መሰል ሰኒ እግል ልግብኦ ትፋና። ዲብለ መናሰበት እብ ሰበብ ቀዋኒን መዳፍዐት ኮቪድ 19 ባጥር ለጸንሐ ሂበት ጀዋእዝ ዕንዳ ማሶ እግል 35 ፈዳብያም ላቶም ደረሰ ተሀየባ። መስኡል መክተብ ድራሰት ዲብላ ሙዲርየት መምህር በየነ ተስፋዬ እተ አስመዐ ከሊመት፣ ምንለ ጃኢዘት ለነስአው ደረሰ ለበዝሐ አንሳት ክምሰልተን፣ እሊ ህዬ ፈዳበተን ለወድሕ ክምሰልቱ እንደ ሸርሐ፣ ዋልዴን ውላዶም ዲብ ድራሰት ፈዳብያም እግል ልግብኦ ዶሮም እግል ለአበርክቶ ተሐሰበ። ኸበር እስትሽሃድ። ዕዱ ውዛረት ዐመል ወረዓየት እጅትማዕየት ገዲም ሙናድል ዐብዱሰላም ዐሊ መሐመድ እት ዮም 31 ማዮ እት 68 ሰነት ዕምሩ እብ ሕማም አስተሽሀደ። እት ወርሕ ጀንወሪ ሰነት 1975 ዲብ ቅዋት ጀብሀት ሸዕብየት ተሕሪር ኤርትርያ ለተሓበረ ሙናድል ዐብዱሰላም፣ አስክ ወርሕ ኦክቶበር ሰነት 1976 ጅራሕ ክቡድ አስክ ሳድፉ፣ ዲብ ጄሽ አጋር እንዳ ትወዘዐ እብ መትሰባል ለናደላ ምሔርባይ ቱ። ምሔርባይ ሙናድል ገዲም ዐብዱሰላም ዐሊ በዐል ፈራዕ ወአብ ሰማን ጅና ቱ። ዓደት ቀብሩ ህዬ ዮም አተሉት 1 ጁን ሰዓት 4 ለዐስር ዲብ አካን መቅበረት ምሔርበት አስመረ ተመት። ውዛረት ዐመል ወረዓየት እጅትማዕየት እብ እስትሽሃድ ገዲም ሙናድል ዐብዱሰላም ዐሊ መሐመድ ለትሰመዐ ሐዘን መሪር ዲብ ሸርሕ፣ እግል ዐዱ ወመልህያም ንዳሉ ኤማን ለሀበኩም ትብል። ሓይሳም መተቅብለትና ዲብ አክባር ካርጅ እግል ንትዓዴ። ዐውል ለኢትጫረ ቤትሮል እብ ደረጀት ዓለም ዲብ ሐድ 70 ዶላር እግል በርሚል ክምሰል ትወቀለ ወሳይል እዕላም ሐበረያ። ገሽለት ኮሮና ቫይረስ እግል ክርዓት ውጅ ለጸንሐ ሐዝር ዲብ ልርሀ መጽእ ዲብ ሀላ ዲብ ወቅት፣ ጠለባት ቤትሮል ክምሰል ወሰከ፣ ፍገሪት ናይ እለ ህዬኒ ዲብ ዐውል ወሱክ ክምሰል ትረአ ለሐብረት አፍህም። አዕዳእ ድወል ሙነዘመት መፍርየት ወመወዘዐት ቤትሮል በህለት ኦፔክ፣ ዐደድ ፈርያት ኢወሰከ ምን ገብእ፣ ዐውል ቤትሮል ዲበ ለመጽአ ውራሐት ቅሩብ ዲብ ዝያድ 80 ዶላር እግል በርሚል እግል ልብጸሕ ክምሰል ቀድር ልትጌመም። እተ ሐልፈት ሰነት በሰበብ ገሽለት ኮሮና ቫይረስ ወራታት እቅትሳድ ዕጡል ሰበት ጸንሐ፣ ዐውል ቤትሮል ዲብ ለትደህረት ደረጀት ክምሰል ትከረ ልትአመር። እብ ሰበብ ለዘሀረት መፍርየት ቤትሮል ላተን ድወል እብ ክቡድ ክምሰል ዳመዐያ ተቃሪር ለአፍህሞ። ትርክ ወዩናን እት ፍንጌህን ለሀላ ፈርግ እግል ለአጭብባ ክምሰል ከድማ ዲብ መፋህመት በጽሐያ። ውዘራእ ካርጅየት ክልኢተን ለድወል ማለ 31 ማዮ ዲበ መዲነት አቴንስ ዩናን ዲበ ለወደው ህድግ፣ እብ ቀድየት ምልክየት እት ፍንጌህን ለጸንሐ ኢመፋህመት እብ ህድግ ሐል እግል ሊደያ ምስዳር ትሩድ ክምሰል ነስአየ ሐበረው። ሩአሳ ቱርክያ ወዩናን እብ ሰበትለ ብጹሕ ለሀላ መፋሀመት እግል ልህደጎ እተ መጽእ ዮም 14 ጁን ዲበ መዲነት ብራስልስ ዲበ ገብእ እጅትማዕ ድወል አዕዳእ ሕልፍ ኔቶ እግል ልትራከቦ ስታት ሀላ። ትርክ ወግሪክ እብ ቀድየት በሐር ወምግባይ ወምፍጋር ጸሓይ ለጸንሐ ዲበን ኢመፋሀመት፣ እብ ፍንቱይ ምን ለሐልፈ ክልኤ ሰነት ዲብ ልትኬለም ክምሰል መጽአ ተቃሪር ለአፍህሞ። አርዛቅ በሐር ምግባይት እግል ልትነፈዐ እቡ ለሐዝያ ለህለያ ብዝሓት ድወል፣ እግለ ቀድየት እዴሀን እግል ለአትያ ዲበ ሐቆለ ጀረበያ አው ጀርበ ሐቆለ ወደያ ዝያድ ክምሰል ኬለመት ተቃሪር እብ ተውሳክ ለአፍህሞ። ሕኩመት ቻይና ዓይላት ሰለስ ጅና እግል ልውለዳ ክምሰል ሰምሐት ዔማታት አክባር ናይለ ዐድ ሐበረያ። ሕኩመት ቻይና እለ ምስዳር እላ ለነስእ ለህሌት ብዝሐ ሸዐብ ናይለ ዐድ እተ እግል ልብጸሕ እቱ ለትሐዘ ዕልብ እግል ልብጸሕ ክምሰል ኢቃድረ ክምቱ ሐቆለ ሐበረቱ። እት ሰነት 2020 ዕልብ ሸዐብ ቻይና እብ 12 ሚልዮን ሌጠ ክምሰል ዜዳ፣ እሊ ህዬ ሐቆ ሰነት 1960ታት ለትደሀረ ቅያስ ክምሰልቱ፣ እት መቅደረት አዳም ተእሲር እግል ለሀለ እግሉ ክምሰል ቀድር ልትሸረሕ ጻንሕ ቱ። እት ቻይና ቀደም እለ ሐተ ዓይለት ኦሮት ውላድ ሌጠ እግል ለሀለ እግላ መሳደቀት ለገብአት እቱ ቃኑን፣ እት ሰነት 2016 እት ክልኦት ክምሰል አዜደቱ ልትአመር። ምናተ ክልኦት ውላድ ወሊድ እት ሄራር እቅትሳድ እጅትማዕየት ናይለ ዐድ ተእሲር ክምሰል ወዳ ልትጌመም። ምን ሐርስ እሊ ዓይላት ሰለስ ውላድ እግል ልውለዳ ለሰምሕ ቃኑን እግል ልትሸቀ እቡ እት ስታት ክምሰል ዐለ ተቃሪር ሸርሐ። ከአግድም ሐይሳም ወሐይሳት መተቅብለትና እግል ለሰዓት ለነዳለ አክባር ዲብላ ታምም ሀላ። አዜ አርእስ አክባር ብድግማን እግል ቀድመኩም። ሩአሳ ፓኪስታን ወዶሜኒካ ልእኮታት አሰናይ ነጠው። እሕትፋላት ዒድ ሕርየት እት ኡጋንዳ፣ መስር፣ ኬንያ ወሩስያ ብነያረት ገብአ። ዮም እበ ለገብአ ፍሑሳት ላቦራቶሪ 13 መዋጥኒን እብ ኮሮና ቫይረስ ጸበጠው። ዐውል ሊጫረ ቤትሮል እብ ደረጀት ዓለም ወሰከ። ትርክ ወዩናን እት ፍንጌን ለሀላ ፈርግ ክምሰል ላጨባ ሸርሐያ። ቻይና ዓይላት ሰለስ ውላድ እግል ልውለዳ ሰምሐት።